ନୂଆ ବିଲ୍ଡିଂ ବନିଛେ, ହେଲେ ଆଏଜ୍ ତକ୍ କାମେ ନାଇଁ ଲାଗବାର୍। ଝାରସୁଗୁଡ଼ା ଜିଲ୍ଲାର ବ୍ରଜରାଜନଗର CHC ନେ ଡାକ୍ତର ଆର୍ ନର୍ସ ଅଭାବ। 30 ବେଡ୍ ନେଇ ଘୋଷଣା ହେଇଥିଲେ ଭିଲ୍ ଇଟା କାମ୍ ନୁହେଁ ହୁଏ। ଏଭେ ଭିଲ୍ ଝାରସୁଗୁଡ଼ା ମେଡିକାଲ ଉପରେ ଭରସା କରୁଛନ୍ ଇନର୍ ଲୋକ୍। ଦେଖୁନ୍ ଆମର୍ ରିଆଲିଟି ଚେକ୍। ନୂଆ ବିଲ୍ଡିଂ ବନିଛେ, ହେଲେ ଆଏଜ୍ ତକ୍ କାମେ ନାଇଁ ଲାଗବାର୍। ବ୍ରଜରାଜନଗର CHC ନେ ଇ ଚିତ୍ର ଦେଖବାର୍ କେ ମିଲୁଛେ। 23ଟା ୱାର୍ଡ ଥିବାର ଇ ମ୍ୟୁନିସିପାଲିଟି ନେ ଲୋକ୍ ମେଡିକାଲ ଉପରେ ଭରସା କରସନ୍। ହେଲେ ଇନେ ଡାକ୍ତର ଅଭାବର ଅଭିଯୋଗ ଆସିଛେ। ଶିଶୁ ରୋଗ ସ୍ପେଶାଲିଷ୍ଟ ସାଙ୍ଗେ ଉନିଆ ସ୍ପେଶାଲିଷ୍ଟ ନାଇଁ ଥିବାର ଲାଗି ଲୁକେ କେତନି ହଇରାଣ ହେଉଛନ୍। ସେନ୍ତା ନଅଟା ନର୍ସ ପୋଷ୍ଟ ଥିବାର ବେଲକେ ମାତ୍ର ଚାର୍ ଜଣ ନର୍ସ ଇନେ କାମ କରୁଛନ୍। ଏଭେ 16ଟା ବେଡ୍ ମେଡିକାଲ ନେ ରହିଛେ। ଗଲା ସରକାର ସମୟନେ ଇନେ 30 ବେଡ୍ ଲାଗି ଘୋଷଣା ହେଇଥିଲା, ହେଲେ ଏଭେ ତକ୍ ସେଟା ଘୋଷଣା ନେ ଅଟକିଛେ। ଇହାଦେ ଟ୍ରିଟମେଣ୍ଟ ଲାଗି ଆସି ଭଗବାନ ଭରସାନେ ଅଛନ୍ ଏରିଆର ଲୋକ୍। ହଲିଆକାନି ହସ୍ପିଟାଲରେ ଡକ୍ଟର ଜିରୋ। ଆୟୁଷ ଡକ୍ଟର ଭରସାରେ ଚାଲିଛେ ଇନ ହସ୍ପିଟାଲ। ଡକ୍ଟର ନି ହେବାର ଦ୍ୱାରା ଆମର ଇନେ ସୁବିଧା ଥାଇ, ୱାର୍ଡ ସୁବିଧା ଥାଇ କରି ବି ପେସେଣ୍ଟ ରହି ନି ପାରବାର। ଆପଣ ଦେଖୁନ୍ କେତେ, ମାନେ ପୁରା ଡିପେଣ୍ଡ, ପୁରା ବ୍ରଜରାଜନଗର ମ୍ୟୁନିସିପାଲିଟି ଇ ହସ୍ପିଟାଲରେ ଡିପେଣ୍ଡ। କେତେ ଭିଡ଼ ହଉଛନ୍ ଦେଖୁନ୍। ସକାଳ ବେଲା ଗୁଟେ ଡାକ୍ତର, ମାନେ ଲୋକ 3 ଘଣ୍ଟା ଲାଇନ ଲାଗଲା ପରେ ପେସେଣ୍ଟ ଦେଖେଇ ପାରୁଛନ୍। ନାଇଁ, ନାଇଁ, ଅଭୟପୁର ନାଇଁ। କାଣା ହେଇଛେ ତମର? ଜର ହେଇଛେ ଟିକେ, ଥଣ୍ଡା ଜର। ବୋଇଲେ ତୁମେ ଖାଡ଼ା ହେଇଛ ଲାଇନରେ? ଆଜ୍ଞା। କେତେବେଲୁ? ଏ ଅଧଘଣ୍ଟା ହେଲା। ଡକ୍ଟର କେତେଟା ଅଛନ୍, ମୁଁ ତ ସେଟା ନି ଜାନି, ନମ୍ବର ଥିଲା କିଛି। ଇନେ ଥଣ୍ଡା ଖାସି ଟେଷ୍ଟ ହେଉଛେ। ବାକି କେହେନ୍ସି ଟେଷ୍ଟ ଯଦି ଦରକାର, ତ 20 କିଲୋମିଟର ଦୂରେ ଥିବାର ଝାରସୁଗୁଡ଼ା ମେଡିକାଲ କେ ଯିବାର ଲାଗି ପଡୁଛେ। ଆଉଟଡୋର ସୁବିଧା ଥିଲେ ଭିଲ୍ ମାତ୍ର 2 ଘଣ୍ଟା ଲାଗି। ଲୋକମାନେ ଦୁରିଆନୁ ଆସି ହଇରାଣ ହେଇ ଫିରି ଯାଉଛନ୍। ଜଲଦି ନୂଆ ବିଲ୍ଡିଂ ଚାଲୁ କରବାର ସାଙ୍ଗେ ଡାକ୍ତର, ନର୍ସ ଆର୍ ଫାର୍ମାସିଷ୍ଟ ପୋଷ୍ଟ ଫିଲ୍ ଅପ୍ ହେଉ ବୋଲି ଦାବି ଉଠିଛେ। ଇ ବାବଦେ ଡାକ୍ତରଖାନା ଚାର୍ଜ ନେ ଥିବା ଡାକ୍ତର କହିଛନ୍, ଆମେ ସରକାରଙ୍କୁ ଇ ବାବଦେ ଜନେଇଛୁଁ। ଇଟା ଜର୍ ଜର୍ ହେଲା ବୋଲେ ହସ୍ପିଟାଲ ଆଇଛୁଁ। ମୋର୍ ପୁଅ ଗୁଟେ ସିରିୟସ୍ ହେଇଯାଇଛେ, ତାକେ ଆନଲୁ, ସାଙ୍ଗେ ଆଇଛୁଁ। ପାଏନ୍ ତ ନି ବାହାରବାର୍ ଆଦେ, ଟିକେ ବାଗିର୍ ବାହାରଲା। ଦେଖିଲେ ଡକ୍ଟର ମାନେ ଆସିକରି ଚେକ୍ କରିକରି ଏଟା ଔଷଧ ପତର ଦେଇଛନ୍। ଆମର ସାଙ୍କସନ୍ ପୋଷ୍ଟ ନଅ ଜଣ LTRMO ଥିବା କଥା, ହେବା କଥା, କିନ୍ତୁ ଏବେ ମାତ୍ର ଚାରି ଜଣ ଅଛନ୍ତି। ଆଉ ତା ସାଙ୍ଗରେ ମେଡିସିନ ସ୍ପେଶାଲିଷ୍ଟ ଅଛନ୍ତି, OG specialist ମଧ୍ୟ ଅଛନ୍ତି, କିନ୍ତୁ ସେ ଜଏନ୍ କଲା ପରେ ଛୁଟିରେ ରହିଯାଇଛନ୍ତି। ଆମେ ତ ଚେଷ୍ଟା କରୁଛୁ ଗଭର୍ଣ୍ଣମେଣ୍ଟକୁ ପ୍ରତି ମାସରେ ଭ୍ୟାକେନ୍ସି ଲିଷ୍ଟ ଦେବାକୁ, କିନ୍ତୁ ସେଟା ଡିଷ୍ଟ୍ରିକ୍ଟରୁ ଯାଏ ଷ୍ଟେଟକୁ ପ୍ରତି ମାସରେ। ଗତ ବର୍ଷ ଆମର ନୂଆ ବିଲ୍ଡିଂ କନଷ୍ଟ୍ରକ୍ସନ ଆରମ୍ଭ ହେଇଛି ଅଗଷ୍ଟରୁ। ଏବେ ଏଇ ବର୍ଷ ଅଗଷ୍ଟ ଶେଷ ସୁଦ୍ଧା କିମ୍ବା ସେପ୍ଟେମ୍ବରରେ ସେଟା ହ୍ୟାଣ୍ଡ ଓଭର ହେବ। ସ୍ଥାନୀୟ ବାସିନ୍ଦା ନିବେଦନ କରୁଛନ୍ ଯେ ସବୁ ଡକ୍ଟର ଇନ ଦିଆଯାଉ ଏବଂ ସବୁ ବିଭାଗର ଡକ୍ଟର ରହିକରି ସବୁ ପ୍ରକାର ରୋଗୀ ସେବା ଇନ ଦିଆଯାଉ ବୋଲି ସେମାନେ ଦର୍ଶେଇଛନ୍। ଝାରସୁଗୁଡ଼ାନୁ ଭାଗିରଥି ସାହୁ, ଓଟିଭି।